အလုံးမင်္ဂလာပါဒီနေ့ဗီဒီယိုမှာရိုဇယ်ကဒီရဲ့ကျူလစ်ပန်အဖူပေါ့နော်ထိုနီလေးကိုပြပြပြီးတော့မှဖြစ်ပါတယ်အာရိုဇယ်အရှိဗီဒီယိုမှာလည်းကျူလစ်ပန်အဖူနဲ့အပွင့်ထိုနီလေးကိုပြပြပေးခဲ့ပါတယ်အဲဒါပေမဲ့ဒီဟာလေးကပို့ပြီးတော့အစ်စ်နဲ့တူတယ်ပေါ့နော်သူ့ရဲ့ပုံစံလေးကလုံးဝအောင်မလှတော့ပါပဲကဲအဆိုရင်ဇယ်တို့ဘယ်လိုထိုးလဲဆိုတာအတူတူလေ့လာကြည့်မယ်နော်ကဲဇယ်တို့ကျူလစ်အဖူလေးထိုးဖို့အတွက်တော့ဒီပစ္စည်းလေးလိုပါတယ်အရင်ဆုံးစရို့ရှိလေးကိုစကန်လိုက်ပဲเนาะအရာအောင်ကြတော့ကိုနိုင်ကိုကြိုက်နေတတ်တဲ့အရာအောင်အသုံးပြုပြီးတော့ထုံနိုင်ပါတယ်အရင်ဆုံးစရို့ရှိကန်လိုက်တယ်ရှိကန်ပြီးတော့ပြီဆိုရင် slit knot လေးတော့မယ်ပေါ့เนาะ slit knot လေးတော့ပို့တော့ရှိလေးကိုဒီအောက်ကိုပို့လိုက်တယ်เนาะပြီးရင်စရို့ဒီခွင်းလေးရတဲ့အခါမှာအဲစရို့ဒီလိုမျိုးလေးခွင်းလေးရပြီပေါ့เนาะခွင်းလေးရပြီဆိုရင်အက်ကလေးကိုထည့်လိုက်မယ်ထည့်ပွားရင်စရို့ဒီကျိုးလေးပေါ့ကျိုးအက်ပေါ့ကျိုးလေးတင်လိုက်တယ်ပေါ့เนาะတင်ပြီးတော့ရင်ဒီခွင်းလေးတဲ့ကိုစရို့ကလောက်ထုတ်လိုက်တယ်ပေါ့နော်ဒါဆိုရင်ဇေရိုအထုံးလေးရမယ်ပေါ့နော်စလင်တော်လေးရပါမယ်ပြီးတော့ရင်ဖွတ်မီလေးထိုးမယ်ပေါ့နော်ဇေရကတော့ဒါမစ်ကော်တွန်4ပလိုင်းဖြစ်တဲ့အတွက်ကြောင့်မလို့ဖွတ်မီကိုဇေဟိုလောက်ပဲထိုးမယ်ပေါ့နော်16ခုလောက်ပဲထိုးမယ်တကယ်လို့ကိုကမစ်ကော်တွန်5ပလိုင်းနဲ့ထိုးရဆိုရင်16ခုလောက်ထိုးပြင်ရပြီပေါ့နော်ကဲအဆိုဇေရိုဖွတ်မီထိုးဖို့အတွက်အပေါ်တရစ်တင်မယ်ပြီးရင်ဇေရိုဒီပေါက်လေးတဲ့ကိုကလောက်ထုတ်လိုက်မယ်ဖွမီတစ်ခုရပြီအပေါ်တရစ်တင်မယ်ဒီပေါက်လေးတဲ့ကိုကလော့ထုတ်လိုက်မယ်ဖွမီနှစ်ခုရပါပြီအဲဒါဆိုဇေရိုဖွမီနှစ်ခုရမယ်3 4ဒီဗီဒီယိုထဲမှာဇေဖွမီထိုးပြအမြန်နေရဆိုဇေအရှိခံဗီဒီယိုလေးကိုဇေရဲ့ YouTube Channel မှာ Facebook Page မှာပါတင်ထားပြရနော်အဲ့လေးကိုကြည့်ပြီးမှဒါလေးလာထိုးပြပါ3 2 3 4အပေါ်တရစ်တင်မယ်ကလော့ထုတ်လိုက်မယ်5 6 9 10 18ခုရောက်တဲ့ဒီထိုးခဲ့ပြပါနော်ဆိုဇေရိုဒီမှာဖွမီလေး16ခုရပြီပေါ့နော်ဖွမီလေး16ခုရပြီဆိုရင်ဇေရိုကဒီရဲ့တပောက်ကိုကြော်မယ်ပေါ့နော်ဒီရဲ့တပောက်ကိုကြော်ဒုတိယမြားဖွမီလေးနားမှာတိုင်လက်ကလေးထိုးမယ်တိုင်လက်ထိုးဖို့အတွက်အပ်ပေါ်တရစ်တင်မယ်ပြီးရင်ဒုတိယမြားအပေါက်လေးထဲမှာဇေရိုအက်ကလေးထည့်လိုက်ပါရနော်ထည့်ပြီးတော့ရင်ကျိုးလေးကိုလိုမျိုးလေးပြန်ပြီးရောကလော်ထုတ်လိုက်မယ်ကလော်အပ်ပေါ်သုံးကျိုးတင်တဲ့အခါမှာဇေရိုကဒီရှိလေးကိုအပ်ပေါ်တင်ပြီးရောဇေရိုတုံးကျိုးလောက်တိုင်းကိုကလော်ထုတ်ပြလိုက်ပါဒါဆိုရင်တိုင်လက်လေးရပြီပေါ့နော်တိုင်လက်လေး18တိုင်ထိုးပါမယ်အရှိပေါက်မှာလည်းအဲ့လိုပဲတိုင်လက်ကလေးထိုးမယ်နော်တိုင်လက်ထိုးပြတာဒီဗီဒီယိုထဲမှာမြန်နေရဆိုရင်အရှိကံဗီဒီယိုထဲမှာထိုးပြထားပြပါရယ်နော်နှစ်တိုင်အပ်ပေါ်တရစ်တင်မယ်ပေါက်လေးထဲထည့်မယ်ကလော်ထုတ်မယ်သုံးတိုင်လေးတိုင်အပ်ပေါ်တရစ်တင်မယ်ကလော်ထုတ်မယ်ပြီးရင်၃ကျိုးလုံးနဲ့ဇေရိုရှိလေးကိုကလော်ထုတ်ပြလိုက်ပါတော့ငါးတိုင်၆တိုင်เนาะဇေရိုဒီလိုမျိုးထုတ်ခဲ့ပြီးမယ်ဒီအဆုံးရောက်တဲ့ဒီထုတ်ခဲ့ပြီးပါနော်ကဲဇေရိုဒီမှာတိုင်လက်ကလေး15တိုင်ဒီရောက်လိုက်ပါတော့ပြီးရင်ဒီမှာနောက်ဆုံးမှ2တိုင်ကျန်တယ်16တိုင်ပြီးရင်ဇေရိုဒီနောက်ဆုံးပေါက်လေးထဲမှာတိုင်လက်လေးနောက်တစ်တိုင်ထုတ်မယ်18တိုင်နော်ဇေရိုဒီမှာတိုင်လက်လေး18တိုင်ထိုးပြရင်ဒါ row 1ပြီးတွားပြီပေါ့နော် row 2ကျလို့ရှိရင်ဖွမီလေးတစ်ခုထိုးမယ်ဒီဘက်ကလေးကိုလှည့်ပါမယ်နော်လှည့်ပြီးတွားရင်ဇေရိုကဒီမှာဒီလိုမျိုးလေးတွေ့လာကျက်ဆက်မီလိုမျိုး V လိုမျိုးလေးဖြစ်နေတဲ့အပေါက်လေးပေါ့နော်အဲ့အပေါက်လေးထဲမှာဇေရိုတိုင်လက်ကလေးထိုးမယ်ပေါ့နော်ဇေရိုဒီမှာဒီအပေါက်လေးပါနော်နော်ဒီမှာဒီအပေါက်လေးနော်ဒီဘက်မှာဆိုရင်ဇေရိုဒီလိုမျိုးကျက်ဆက်မီလေးခြံခဲ့မှာဖြစ်တဲ့အတွက်ဒီအပေါက်လေးထဲမှာဒီအပေါက်လေးထဲမှာထိုးပါမယ်နော်ကဲအရင်ဆုံးဇေရိုဒီရှေ့ပေါက်လေးနားမှာထိုးပါမယ်တိုင်လက်ကလေးပဲထိုးမယ်နော်တတိုင်းပြီးရင်ဇေရိုဒီရှေ့ပေါက်မှာလည်းအဲ့လိုပဲဒီပေါက်လေးထဲမှာထိုးမယ်နော်နှစ်တိုင်းတိုင်လက်ကလေးပဲထိုးပြရမယ်နော်ဒီအနောက်ဘက်မှာလိုမျိုးလေးရမယ်ပေါ့နော်နှစ်တိုင်းပြီးရင်ဒီရှေ့ပေါက်မှာလည်းအဲ့လိုပဲတိုင်လက်ကလေးထိုးမယ်သုံးတိုင်းနားမှာလည်းအဲ့လိုပဲပေါ့နော်လေးတိုင်းငါတိုင်း6တိုင်းကဲအတိုင်းလေးပဲထိုးခဲ့ပြီးမယ်ပေါ့နော်ဇေရိုဒီမှာလိုမျိုးလေးရနော်ဇေရိုဒီဘက်ထိပ်တိထိုးခဲ့ပြီးပါနော်ကဲဇေရိုဒီမှာထိုးလာတာ15တိုင်းလေးရောက်ပြီပေါ့နော်ပြီးရင်ဇေရိုဒီပေါ်ပေါက်လေးနားမှာဒီပေါက်လေးထဲမှာ16တိုင်းကဲပြီးတော့18တိုင်းလေးရှိရမှာဇောဇေရိုဒီထိပ်ဆုံးပေါက်လေးပေါ့နော်ထိပ်ဆုံးပေါက်လေးကြတော့ဇေရိုဒီဒီမှာပေါ့နော်ဒီဘက်ကအပေါက်လေးဒီမှာလိုမျိုးကျက်ဆက်မီလိုဖြစ်နေတဲ့အပေါက်လေးပေါ့နော်ဒီအပေါက်မဟုတ်တော့ပဲနဲဆိုတော့လိုမျိုးကျက်ဆက်မီလိုမျိုးဖြစ်နေတဲ့အပေါက်လေးထဲမှာဆိုတော့ထိုးပြလိုက်မယ်ပေါ့နော်န
ะดีบะกะปอกดีเดมาณจูนอกกุหลองโอดีไดเมโทไปไลบะเนาะเนาะญูโทไปไลเม18ตาเกราซวยซะรูตูเลบีบะเนาะดูမျိုးเลียะบะเมโรตรีโรตี้จายินพ่นมีเลตะคูโทเมดีบะกะเลโอแล่เมบะเนาะแล้วပြီးတော့ရင်ဇေရိုဒီမှာအပ်ပေါ်တရစ်တင်လိုက်မယ်ပေါ့နော်တင်ပြီးတော့ရင်ဇေရိုဒီဒီအပေါက်လေးပေါ့နော်နော်ဒီပေါက်လေးထဲမှာမနော်တူပဲနော်ဇေရိုဒီပေါက်လေးထဲမှာတစ်ခုထိုးပါမယ်ဇေရိုရိုတူနဲ့တူတူပဲပေါ့နော်ရိုတွေးရတယ်တိုင်းလက်ကလေးထိုးမယ်ပြီးရင်ဒီရှေ့ပေါက်မှာလည်းအဲ့လိုပဲဒီပေါက်လေးနာမှာတိုင်းလက်ကလေးထိုးပါမယ်နော်ဒီမှာอีนดิชิปมาเลยโลเว18ตันชิมเนาะตันละดิ015ตันยောက်ได้ที่ทุกข์ไปบาเนาะตันละกะลี15ตันยောက်ได้ที่ทุกข์ไปบามั้ยเกอ0ดิมา15ตันบ่15ตันยောက်ปี16ตันพี่รอ0ดิมาดีนอกซ้องปอกลีบ่ดีนาลีมาบ่เนาะนอกซ้องปอกลีอ่ะดีนอกกูอยู่บาได้18ตันเออ0 0 1 2 3 row 3ปิดตัวไปป่ะเนาะ1 2 3 row 4จ่ายเนี่ยโหลไปพ่นมีเลตะคูโดมั้ยดีบักกะลีโอแล่มั้ยแล่ပြီးตัวยิง0ดีปอกดีเนี่ยมาป่ะเนาะดีปอกดีเนี่ยมาต่ายลักกะลีโดมั้ยต่ายลักกะลีสุสุบาง15ต่ายยောက်ได้ที่ทุกข์ไปป่ะเนาะ row 4จ่ายยิง0เปลี่ยนตุ้ยป่ะมั้ยเนาะแกดีมา0ดีมา15ต่ายดียောက်ไปป่ะเนาะအိုင်လက်55 16ပြီးရင်ဒီပေါက်ပေါက်လေးနာနော်ဒီပေါက်လေးနာမှာ18နော်တိုင်းလက်လေး18တိုင်းထိုးလိုက်ပါတယ်ကဲဒီတိုင်းလေးပဲပေါ့နော်နောက်ထပ်အပိုင်းလေးကိုလည်းဒီတိုင်းလေးပဲထိုးခဲ့ပြီပါနော်ပတ်တန်တူတူပဲဖြစ်ပါတယ်ဖုန်မီတကူတို့ဒီဘက်ကလေးလည်းပြီးဒီတိုင်းလေးပဲထိုးခဲ့ပြီပါနော်ဇေရိုဒီမှာ rule 18တိထိုးလိုက်တယ်ပေါ့နော်သူ့ရဲ့အရှိရာတော့ဇေရို30စင်တီမီတာဝန်းကျင်လောက်တော့ရှိရပေါ့နော်ဒီဘက်မှာဆိုရင်တော့ဇေရို4လက်မဝန်းကျင်လောက်တော့ရှိပါတယ်ကပီတာလို့ရှိရင်တော့ဇေရိုအဆုံးတက်မှာဖွင့်မီလေးတကူထိုးပြီးတော့အဆုံးတက်လိုက်မယ်နော်ဖွင့်မီလေးတကူထိုးမယ်ထိုးပြီးတော့ရင်ဇေရိုရှီလေးကိုနည်းနည်းရှိရှိလေးဖြတ်လိုက်မယ်ပေါ့နော်ဘာလို့လဲဆိုဇေရိုကရှုပ်ရမှာဖြစ်တဲ့အတွက်ကြောင့်မို့ရှီနည်းနည်းရှိရှိလေးဆွဲပြီးတော့ဖြတ်ပေးလိုက်ပါကပီတာပြီဆိုလို့ရှိရင်တော့ဇေရိုဒီမှာဒီရက်အကလေးတွေကိုရှီထည့်လိုက်ပါရှီလေးတွေပြီးတော့ဇေရိုလိုက်ပြီးတော့ရှုပ်ပါမယ်နော်ဇေရိုဒီလိုမျိုးလေးလောက်လိုက်ပါမယ်လိုမျိုးလေးလောက်ပြီးသားပြီဆိုလို့ရှိရင်ရှုပ်ပါမယ်နော်ကဲဇေရိုဒီမှာရှုပ်ပါမယ်နော်ဒီနာလေးပါနော်ဇေရိုဒီပါဒီရပထမတစ်ပေါက်နာလေးပါနော်ဒီရပထမဆုံးပေါက်နာလေးတွေမှာဇေရိုအက်ကလီထည့်လိုက်ပါမယ်နော်အက်ကလီထည့်လိုက်မယ်ထည့်သွားတော့ဇေရိုဒီနှစ်ခုကိုကတ်ရှုပ်ပါမယ်နော်လိုမျိုးလေးရှုပ်လိုက်မယ်နောက်ပြီးတော့ရင်ဇေရိုဒီရပေါ့နော်ဒီပေါက်လေးနော်ဒီပေါက်လေးနဲ့ဇေရိုဒီရဒုတိယပေါ့နော်ဒီပေါက်လေးတွေမှာဇေရိုလိုမျိုးလေးရှုပ်ပေးလိုက်မယ်ဒီနာပေါင်းနေဇေရိုဒီရတတိယမြောက်ပေါက်လေးပေါ့နော်ပေါက်လေးနာမှာရှုပ်ပေးလိုက်ပါကဲဇေရိုဒီရတောက်ချောက်ကိုရှုပ်ခဲ့ပြီမယ်နော်ဇေရိုဒီအပေါ်ရောက်တဲ့အထိကိုရှုပ်ခဲ့ပြီပါနော်ဒီတောက်ချောက်ကိုရှုပ်ပေးမယ်ကဲဇေရိုဒီမှာဒီအပေါ်ထိပေါ့နော်ဒီအပေါ်ထိကိုဒီတိုင်းလေးပဲဇေရိုကတ်ရှုပ်လာခဲ့ပေးပါတယ်ဒီနာဒီနာဆုံးပေါက်လေးနာရောက်လို့ရှင်တော့ဇေရိုဒီရလေးကိုလိုမျိုးယူလိုက်မယ်ပေါ့နော်အဓိကတော့ဇေရိုဒီနောက်ခုကကတ်သွားရည်ပေါ့နော်ကတ်တဲ့ခါမှာဇေရိုဒီမှာရှုပ်ထားမှမသိတာဘူးပေါ့နော်အဲ့လိုမျိုးလေးဖြစ်နေရမယ်ပြီးတိုင်းတော့ဇေရိုဒီပုံမှာပုံနည်းအကျိုးလေးတချို့ရှိရဖွင့်ပြီးစစထိုးတော့မှကျိုးပို့ခဲ့တဲ့ကျိုးလေးကိုဇေရိုဒီအထဲကိုပို့ချလိုက်ပေါ့နော်ပို့ချပြီးတော့ရင်ဇေရိုဒီပေါ့နော်ဒီနာလေးနာမှာပောက်ကလေးရှိရအဲ့ဒီပောက်လေးပေါ့နော်ဒီပောက်လေးဒီနာမှာဇေရိုဒီလိုမျိုးလေးလိုက်ပြီးတော့လောက်လိုက်မယ်ပေါ့နော်အဲ့ဒီလိုမျိုးလေးအက်ကလေးလိုက်ထည့်လိုက်ပေါ့နော်ဘာလို့လဲဆိုဇေရိုကဒီရဲ့ပက်ပက်လေးကိုလိုမျိုးလေးစီသွားအောင်လို့ပေါ့နော်လိုမျိုးလေးပိတ်သွားအောင်လို့လိုက်ပြီးတော့ကတ်ချုပ်ပြရမှာဖြစ်ပါတယ်နော်ဇေရိုလိုက်ပြီးတော့ကရှုပ်ပေးရမှာဖြစ်တယ်အဲ့တော့ကြောင့်မို့ဇေရိုဒီဘက်ပြီးပတ်ပတ်လေးကိုရှုပ်ပေးပါနော်ဇေရိုတိုင်းလည်းမရှုပ်ပေးနဲ့ပါနော်ဘာလို့လဲဆိုရှီပြတ်ထွက်သွားမှာဆိုလိုပါပြပြနေစီပါအောင်လို့ဇေရိုချုပ်ခဲ့ပြီပါနော်
จะรู้ดีมาดีเปล่าเลยสีเดียดีโอชกปีแค่บ้างเนาะจะรู้ดีมาสีตัวเด็กทำมาจะรู้ดีอากาศเลี้ยวดีเทวปูไหลบ้างเนาะเทวปูไปไหลบ้างปูไปไหลไหมเดี๋ยวจะรู้ดีมาดูมือดีอย่างไหมบ้างเนาะดูมือดีอย่างไหมไม่ต้องเชื่อจะรู้ดีเทวสีเดียวนี้เทวบ้างเนาะเนาะจะรู้ดีมาตาเลี้ยวเทวไปไหลบ้างตาเราก็รู้เช่นนี้พังบ่หมดดีพี่ย้อรู้อัตราเทวไปก็อย่างไรเนาะเสียเราดีมาพังพังนี่เต้นเต้นนี่ดูชนะพี่แต่ตัวจำมือใจเนี่ยไม่มีอะไรแทบไปได้เดี๋ยวบ้านเนาะพี่ตัวพี่สุดเลยใช่ไหมจะรู้ดีมาบ้านเนาะดูมือดีทีเลสนานี่พี่ย้อบ้านเนาะจะรู้ดีมาโชคไปได้บ้างไหมเลสนานี่โอ้กูบาร์ดกูแม่พี่ย้อโชคไปได้บ้านเนาะจะรู้ตะขันนักตกไหลอย่าไปบ้านเนาะเนาะดีมานักตกไปได้ไหมพี่ตัวยังจะรู้ดีประมาณที่เอากระดิ่งกูพี่ย้อที่ปากกาเลสพับบ้านเนาะเลสพับจานเลสพับกูดูมือดีโชคไปบ้างเนาะจะรู้ดีมาผู้ใหญ่บ่เนาะผู้ใหญ่ชีเดียวดีเทเดียวไหลเบียวพับไปได้บ่เนาะตอนนี้จะรู้ดีมากระจีดีเนี่ยเชื่อไหลบ่แล้วมันเนาะผู้ใหญ่บ่ไปแกเป็นยังจะรู้อายุกลีทูไหมบ่เนาะอายุกลีทูบ่ด้วยชีการไหลไหมชีเดียวการมีด้วยจะรู้พ่อมีดีสาบียวทูบ่ไหมเนาะสเลนนอร์ดีเราไหมบ่เนาะสเลนนอร์ดีเราไหลบ่ไหมสเลนนอร์ดีเราว่ายังจะรู้พ่อมีดีทูไหมบ่เนาะพ่อมีเลี้ยทูบาเม่พ่อมีเลี้ยวเด็กเนี่ยตอเลี้ยงอาเช้าคนนี้เชื่อกูจะเสียต้องเสียเนี่ยพ่อมีอากูต้องเสียทุกแค่ปีบ้านเนาะก็เวลาเราดีมาพ่อมีเลี้ยต้องเสียกูทุไลบ้านเนาะจะต้องเสียตะคุยเอาเด็ดดีทุไปไลบ้านเม่ปีแรกเช่นเวลาเราดีจะเปล่ากูจะดูดีมีเปล่าดีบ้านเนาะเปล่าดีเดี๋ยวมาเราเช่าก่อนดีบ้านเนาะเช่าก่อนดีทุไปบ้านเนาะเช่าก็ซื้อดูได้เปล่าดีเดียวจะรู้มันจะกลิ้มมาปีไรบ้างไหมเนาะสามอะไรที่อย่างบ่เนาะจะรู้พี่กันอะไรมาดีสมมาเก็บไปบ้างเนาะพี่ตาเลยเช่นเราจะรู้ดีมาดีชีพเอามาตายดูดีทุ่มแบบบ่เนาะตายดูดีทุ่มแบบไหมตายดูทุ่มนี่มันติดอยู่จะใช้การวิดีโอมาเปรียบเทียบไปเนาะตายดูดีทุ่มไหมพี่จะรู้ดีชีพเอามาเลยตายดูดีแต่ตายทุ่มแบบบ่เนาะอาจจะรู้สุสุบางตายดูดีน่ะตายทุ่มไรไปพี่ด้วยเนาะดีชีพมาตายเล็กลีทุ่มแบบบ่เนาะตายเล็กลีต้องตายทุ่มไปว่าจะตายน่ะตายต้องตายเราจะรู้ดีมาตายเล็กลีต้องตายทุ่มไปไรไปเออพี่ตายเนี่ยตายชีริสเชตายทุ่มไปบ่เนาะตายชีทุ่มด้วยอ่ะพอได้ยินเต็มไหมพี่ดีชีพเอาลีทำมาอักติดได้วิลมิวกลอทองไหมต้องยูติเนี่ยกามันนะจูจะรู้กลอทองไรพี่น้าวันนะจูกลอทองไรบ่เนาะถ้าตายชีทุ่มเราเปล่าละบ่ตายชีริสจะรู้เชตายชีทุ่มไปบ่เนาะหนึ่งตายสองตายสองตายสี่ตายแกดีรู้มีอะไรไปบ้างเนาะจะรู้ตันชีริสเชตันยาวเดี๋ยวดีทุกแกไปบ้างเนาะแกจะรู้ดีมาตันชีริสเชตันทุไรเดี๋ยวบ้างเนาะทุพี่ด้วยไปส่วนนี้จะรู้ท้องเสียนายดีบ่มาตันเล็กลีต้องไหนบ้างเนาะหัวกันเนี่ยตุ๊บไปเฉพาะเลยตันเล็กลีต้องไหนทุพี่อาบ้างไหมจะจู่เลยวิดีโอทุนีน้ำยูทุนีบ้างเนาะผู้ว่าปัญญาเต็มมีท่าเชียบบ้างเนาะเอฟวิดีโอทุนีเนี่ยเยอะทุนีเนี่ยตุ๊บไปบ้างเนาะท้องเสียเนี่ยบ้างไหมพี่ตายังจะรู้ดีเช่นนับเป่ามาเลยตายดูดีทุ่มไหมจู่เลยอภูเนี่ยป่วยตัวนี้ติงงานจะมันติดเดียร์ลุยอะไรจะยูจูชาเนี่ยมาฟิบเอาเพจมาว่าเต็มมีท่าชิบานอ่ะดีจีบีไลทุลุยอะไรเพราะเสียวิดีโอเดียวใจเนี่ยแต่ส่วนใหญ่จะใช้ชีทุลุยดีบ้าไลฟ์วิดีโอทุนานอ่ะเสียวิดีโอเดียวแชร์แค่ไปบ้างเนาะจีสูบิวเกี่ยวกับการจะรู้ดีเนี่ยนับสองตัวเป่าไปจันเนี่ยบ้านอ่ะอันนับสองเป่าดีเทมาจะรู้เช็คก่อนดีทุไรไหมบ้านอ่ะเช็คก่อนดีจะตายทุไหมว่าอย่างอันเป่าที่มาเป็นนับแท้เช็คก่อนดีนับแท้จะตายทุไรเดี๋ยวบ้านอ่ะนับตายทุไรไปเลยพี่ตายเนาะจะรู้ดีชีเป่าบ้านอ่ะอันชีเป่าดีเทมาเราจะรู้ตายตัวดีทุไหมบ้านอ่ะดีจูดีบาร์ตะขาเรียกพอดบ้างไหมบ้านอ่ะตายตัวดีทุไปไรไหม
พี่ยินดีชิบามาเลยตายดูดินเอาตัวตายดูแม่น่ะตายมาเนาะตายดูดินน่ะตายดูแม่พี่ด่ายินดีชิบาดีมาจะรู้ตายแล้วก็เลยต้องตายดูไปแม่เต้เน่ต่อตายแล้วก็เลยต้องตายดูไรเต้พี่ด่ายินตายชีดีสักชิตายดูบ้างไหมเนาะทุบิดาเลียลีโอเราจะเย่เราจะคราจะชิดูนี่เป็นอย่างนักรู้มาทุบิดาเลียลีลาจ้าลุยใหญ่บ่เนาะแกจะรู้สักชิตายเอาเด็ดดีทุกแกไปบ้างเนาะแกจะรู้ที่มาตายชีดีสักชิตายดูไรเด็ดพี่ด่าพี่สุรุจีเนาะตายแล้วก็เลยต้องนายแทบอยากทุบิมาบ่เนาะจะตายนัดตายต้องตายตายแล้วเลยต้องนายทุบแม่พี่ด่าลุจีตายตัวลีน่ะตายมอเนาะตายตัวนี้น่ะตายทุบไปแม้ตะตายน่ะตายพี่ด่าเนาะซะรู้ดีแล้วเอาซ้องตะปอกดิจันเนี่ยบ่เนาะแอปปอกดิเนี่ยมาတော့ซะรู้ชักก่อดิไปทุบไปอ่ะมั้ยบ่เนาะชักก่อดิทุบไปไล่บ่าแกพี่ด่าพี่ဆိုလို့ရှင်เนาะซะรู้ဒီมาดิเนี่ยบ่เนาะซะรู้ดิเนี่ยวายาจูอสาทุบไปตုံท้ายบ่ตะเกลือโกมาดิเนี่ยโหปั้นทุเรดิโลမျိုးบ่เนาะวายาจูตะติเลရှင်เนาะอะไรเนี่ยไปทุบไปบ่าตะเกลือไม่ရှိတယ်လူတွေอ่ะလဲဆိုတော့ဟိုကြည်နံจูတော့เนาะတန်จูပေါ့အဲ့လာဒီကိုအစာทุบပြီးတော့အသုံးပြုလို့ရပါတယ်เนาะကဲပြီးတော့ရင်ဆိုတော့ဒီမှာချိတ်မှတ်ထားတဲ့အစာပေါက်လीပေါ့เนาะအဲအစာပေါက်လीထဲမှာဆိုတော့ဒီမှာအက်ကလီထည့်လိုက်မယ်ပေါ့เนาะเนาะအစာပေါက်လीဆိုတော့ချက်ကော်ဒူထားတဲ့ပေါက်လीပေါ့เนาะအဲပေါက်လीထဲမှာအက်ကလီထည့်လိုက်ပါထည့်ပြီးတော့ရင်ဆိုတော့ဒီမှာဒီတိုင်းနဲ့ထည့်လိုက်တော့မယ်เนาะဆိုတော့တိုင်တူလေးဒီပက်ပက်လေးကိုထိုးပြရမှာဖြစ်ပါတယ်တိုင်တူလေးထိုးမယ်เนาะတိုင်တူလေးထိုးလိုက်တယ်ပြီးတော့လို့ရှိရင်ဆိုတော့ဒီရှေ့ပေါက်ဒီမှာလည်းတိုင်တူလေးထိုးမယ်ပေါ့เนาะเนาะတိုင်တူလေးထိုးမယ်ပြီးရင်ဒီရှေ့ပေါက်မှာလည်းဆိုတော့တိုင်တူလေးထိုးပါမယ်เนาะဒီရဲ့ကျိုးလေးကိုတစ်ခါလေးဖွက်ခဲ့ပြီးပါเนาะဒီဘက်ကိုတစ်ခါလေးဖွက်ခဲ့ပြီးပါဆိုတော့ဒီတောက်လျှောက်ကိုဖွက်ခဲ့ပြီးရပါမယ်เนาะเนาะဒီဘက်ထိပ်ဒီဖတ်ခဲ့ပြပါဆိုတော့ဒီမှာဒီတောက်လျှောက်ကိုပေါ့เนาะထုခဲ့ပြပါတယ်ဆိုတော့ဒီထိပ်မှာလည်းအလိုပဲချက်ကောထုခါလည်းနှစ်ပေါက်ပေါ့เนาะအဲ့နှစ်ပေါက်လီနာမှာဆိုတော့ပတ်ပြီးတော့ထုပြပါမယ်เนาะဆိုတော့ဒီရဲ့ကြီးနန်းကျူလေးခံမှာဆိုတော့ဒီလိုမျိုးလိုတယ်လိုပုံသွင်းလို့ရမှာဖြစ်တဲ့အတွက်ကြောင့်မို့ဒါလေးတော့ခံပြပါเนาะပယ်လေးထုတ်ခဲ့ပြပါ။ F0 ဒီမှာဒီတောက်လျှောက်ကိုထုတ်ခဲ့ပြပါရနော်။ဒီတောက်လျှောက်ကိုတိုင်တူလေးအေးထုတ်လာခဲ့ပြပါနော်။နောက်ပြီးတော့ F0 ဒီမှာဖွံ့မီလေးတစ်ခုထုတ်ပြလိုက်ပါမယ်နော်။ပြီးတော့ရင်ဒီမှာကက်ကြီးလေးနဲ့ဖြတ်လိုက်မယ်။ဖြတ်ပြီးသွားရင်တော့ဆိုတော့ဒီမှာဒီရဲ့ပေါ့နော်ဒီရဲ့ကြုံလေးနဲ့ပတ်ခဲ့ပြလိုက်ပါနော်ကဲဒါဆိုဆိုတော့ဒီမှာအရွက်ကလေးရပြီပေါ့နော်အရွက်ကတော့ကိုလိုချင်တယ်လို့တက်လို့ရတယ်ပေါ့နော်ဆရာတော့ဒီမှာတရွက်ပဲတက်ပါတော့မယ်ကဲပြီးသွားရင်ဆိုတော့ဒီကော်ကိုအပူပေးလိုက်မယ်ပေါ့နော်ဂန်းရှိတဲ့လူကလည်းဂန်းဒီနဲ့တော့ရပါရဲ့နော်ဆရာတော့ဒီမှာဂန်းကအဆင်မပြေလို့ပေါ့နော်ဇေပြက်နေလို့ဒီမှာဒီရထိတ်ကလေးကိုပေါ့နော်ဇေတို့ဒီမှာကော်လေးကိုတုတ်ပေးလိုက်ပါကော်လေးတုတ်ပြီးတော့ရင်ဇေတို့ဒီအောက်တဲကိုပေါ့နော်ထိုးချလိုက်ပါမယ်ဟမ်အနေနဲ့ဖိထားလိုက်မယ်ကဲဖိပြီးတော့ရင်ဇေတို့ဒီမှာပေါ့နော်ဒီတောက်ချပေးနာကိုတက်လိုက်မယ်ပေါ့နော်အရင်ဆုံးပတ်လိုက်ပါနော်ပတ်ပြီးတော့ဇာတ်လို့ဒီထိတ်ကလေးကိုဆွဲလိုက်ပါနော်အရင်နာလေးဒီဆွဲပြီးလိုက်မယ်ဒါရင်ဇာတ်လို့ဒီလိုမျိုးလေးပတ်ခဲ့ပြီးပါနော်ပြောဇာမီးရပြတ်သွားရရင်တန်းတန်းနဲ့ကဲအဲဆိုဇာတ်လို့ဒီမှာဒီတောက်လျှောက်လေးကိုပေါ့နော်ဒီတောက်လျှောက်လေးကိုအရွက်ကိုတက်လိုက်တယ်ပေါ့နော်အရွက်ကတော့ကိုယ်အစဉ်ပြီးတဲ့နေရာမှာတက်ပြီးလို့ရပါတယ်နော်အရွက်ကိုဒီတောက်လျှောက်ကိုတက်ခဲ့ပြီပါနော်ကျွန်တော်တို့ဒီအဆုံးအထိကိုပတ်ခဲ့ပြီရပါမယ်နော်ကျပြီးတော့ရင်ကျွန်တော်တို့ဒီနောက်ဆုံးနာလေးကိုလည်းကျွန်တော်တို့ကော်လီနဲ့အပူပေးပြီးတော့တုတ်ပေးလိုက်ပါမယ်
จะมันจะรู้ดีมากจุลิปันนี่ทุลุปิตัวบาบีแต่ทุบิดาได้เลยอะไรอยู่รู้ใช่ไหมชิโตนี่ปิญญาหน้าบ่เนาะเจ้าก็จะชิโตนี่ปิญญาหน้ากลุ่มมาอินซาลีลาบิโอแทลุยาบาร์เรอารมณ์ในรอบเดียวบิดูบ้างมาเปลี่ยนบิโอตัวแบบนั้นตั้ง